मारी बोला गाली सी मारू तो भेंडिया ला मारी बोला तो कहीं मारी बोलते पढ़ने फर्स्ट टाइम पे मैं आटे पड़ी जी मैं आटे पड़ी जी खाली गोड़ी बात तो इच्छा हो जाओ मैं आटे पड़ी माने निम्न फेफी किधर मुसा गोड़ी बात इच्छा हो जाओ मुसा जो मैं आटे पड़ी ना बिछो बेजा मोहली पीछे तो ट्यो है उसे और मैं आटे पड़ी इलोड़ा टोला की मारी क्या तो बता पारी बंदा होगी जब पता नहीं किए बारे है ना क्या बोली भाई बारे है जी क्या तो मैं बोली बारे हो जाएगी उड़ा बारे हो जाएगी किए बारे है ना अब क्या भाई बोलते आपको धन्यवाद तो पहले सब भाई बोलो बारे है ना किए बारे है ना रामी पिटली ये कौन हमें क्या ऑन दिया नहीं भाई ना आता खुदो रसा हो जाए तो मासो हाँ भाई मुड़ा करा भी बाबो है ही ना तो खेला है ही जो है इधर 22 तारीख को 22 मुंडिया मार दिया मुंडिया मारे डोंट लव अब जो क्या हो माइकिना समो हो माइकिना तो माइकिना को गाड़ माइकिना को सब सुकला पे मार दिली तेरी की और कोला रे ये पढ़ने हां हमोटा मान तो हम अच्छी तमोर अछि ना मुझे जाननी किना हमोर अछि आमाने में भी 10,000 ला माइकिना लगनु आम ना आमे गइते करू क्या कोला देखो पुतळाडू कहिबो टिके पतेबो हां बस हो मालो मा बाजनी मते छाड़ तो पिला छुआ को खा तुई माई पर कइता मोहली पे कोई न गण दिबो तीन हाउ हाउ कइता धूली गुरु लागुल तो गीत गाते सुनला तो पढ़ने तुम्हें भाबु तो बड़ा हमर मारो इनु नाही ना सुनला तो डालमा आमे जो बहुत दिन पर बाहर पूजा होगी नहीं उड़सो लगी था देह रे हमर एटा पिठुर मा किना मानी झाड़ी देती तो तो सब पाइबो मोडू नहीं हमारे बेड़े ना तो सका आमे हारिया पाइबो हां अब तो सकतर नहीं हां जाओ कुछ कहबा नहीं दिया बुझे दिया मुई ये बुझा बुझी को वाह तुमको को वेला को जन झाड़ू कर दिले आउरी को चलो ना हरी हरी आज का झाड़ू को ना थी आमा झाड़ू करूनु ना मेंढे पळे तो मुंडरा किछ नाही बोद करो मेंटा तो हो जाय दुसरा केमु देखि दे देखो ए जी कोंडा बेसी असुविधा है झाड़ू तो कल करिबो जे मो सामे करिबुनी तू कोन कथा करो क्या झाड़ू न करिबी मुई रे झाड़ू न करिबी मुई सुनु तोठारे आउ मोराजी नाही किस करी भारी मुकी तुई जीवी बोलाई बोलाने हारिया सत कथा कहला तोड़ा तक राजी नहीं আমি কিছু করি মই জানি নি বুড়া কিছু না কেতলা আজ কালি তো জানি যোগি নাই শোনো हां বুড়া দিন কেতলা যাউজি হই আগ তো গাল থিলা দেহ থিলা পাউছিলি আও গাল নাই কি দেহ না এইটা তো 12 বর্ষ ছুয়াড়ে না পড়াইবি আও हां এই রে কি বলবো বুড়া তো সবদিন যাউজি আও হেলে আমি ছড়ে দেই দেখি ছড়ে দেই তো কাঠালি মুই গুড়া খিলো খালি মুই গুড়া
ফাইনাল তোতে গো ছাড়ুছি কেউ বাইরে তোতে কে হইব সাকি বাঁধি দেই দিবি ঘুরে খুঁটি হইব সাকি ଗୁଟେ ଅଣ୍ଡାକୁ ଦୁଇ ମାଇ ପାରି ଗୁଣିଆକୁ ପିଲାକୁ ପିଟି ବୋଲେ ପାରି ପକଉଛ ଘର ଚଟି ପାରୁଛି ତମେ ପାରିବନି ମୋ ସାଙ୍ଗେ ଲାଗିଲେ ତୁଇ ରେ ମୋ ସାଙ୍ଗେ ଲାଗିଲେ ତୁଇ ଖଡୁ ବାଇ ମୁଣ୍ଡେ ଦେବି ପଟାଇ କଞ୍ଚାରୁ ଧୀର ପଡିବ ବଇସା ଆରେ ପୁଣି କରେ ଯେତେ ବାଟ ଯିବୁ ତଡ଼ି ତଡ଼ି ପିଟିବି କାପରେ ମୋର ଭାଇ କାପରେ ମୋର ଭାଇ ସତ କଥା କିଛି କିଛି କହିବି କାମ ତଳେ କଥା ପରପୁରୁଷରେ ଭାଇ ପରପୁରୁଷରେ ଭାଇ ଏଇଟା ଖାଇଦିଅ ହାଣ୍ଡି ପାଇ ସାରି କିଛି କାହାଣୀ ଏ ମୁଣ୍ଡ ସିନ୍ଦୁର ନାହିଁ ଶଳା ପୁଛି ଦେଇଛି ତା ମୁଣ୍ଡ ସିନ୍ଦୁର ନାହିଁ ତା ମୁଣ୍ଡ ବି ସିନ୍ଦୁର ନାହିଁ ଆଜିକାଲି କହିବି ଆଉ କେମିତି ବାହାରିଲେ ସେଇଟା ପୁରା ମତେ ଅସୁବିଧା ଧରି କଳା ବାହାଘରରେ ବି ସିନ୍ଦୁର ଲଗାଉଛି ଆଜିକାଲି ସେଇଟା ପୁରା ମତେ ଅସୁବିଧା ମୁଁ ଚିନ୍ତା କରୁଛି ବଦଳ ତମର ସାକରେ କଣ ଖାଅ ଆମର ତା ମାନେ ସେ ଫଳ କମଳା କଦଳୀ କାକୁଡି ପୂର୍ବରୁ ନା ପରେ ଉଷା ପରେ এরা দিকে শালি কিরা করতে জানো কিরা করতে জানো কেউ সকলে কেউ Sorry, colo con salutare, sorry, colo con salutare. Uno jairo kichi kuramuka, are nilota, are nilota. Tu to chini bujiyo lota. ଏମାନଙ୍କୁ ଗୁଣ କହିବି କି ଏମାନଙ୍କୁ ଗୁଣ କହିବି କଣ ତାର ଗୁଣ ଅଛି କହିଲେ ସରମ ଲାଗିବ ଏଇଟା କହିଲୁ ତୋର ଗୁଣ ଅଛି ପାଚିଲା ମକଇଲି ପାଚିଲା ମକଇଲି ଏତେ ଗୁଣ ବୋଲି ଜାଣି ନଥିଲି ସାରି ଘରେ ମୁଁ ତୁଚୁ ବୋଲି ଜାଣି ନଥିଲି
ମାରିଲେ ମୁତି ପକେଇଲ ଏଇ ଯୋଉ କୋଜା ମୁତି ପକେଇଛୁ ଭେଣ୍ଡାକୁ ପଚାରିଲ କତୁ ମାଲ ଖେଲା କୋଳେ ପଡିଥିଲୁ କୋଉଟା ପଡିଥିଲୁ ମାଲ ଖାଇକିରି ଭେଣ୍ଡିଆର ମନେ ନାହିଁ ଖାଲି ତ ମହୁଲିଆ ପିଉଛୁ ଆଉ ପି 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 ଜାଗାଟା ମାଇନିସି ମାରିଦେଲା ତା ଭଉଣୀ କଥା କହିବି ଘରେ ତ ଭଉଣୀ ଥିଲା ରେ ଘରେ ତ ଭଉଣୀ ଥିଲା ସେ ଉପରେ ପାଣି ପକାଇ ଦେଲା ମତେ କେତେ ହଟା କଲା ପକାଇ ଦେଲା ହଁ ସେ ମର୍ଦ କି ବଳଦ ମର୍ଦ ମର୍ଦ ମାଇକିନା ନାଇଁ ଯା ଚଳି ଚଳି କହୁଛୁ ତୁ ପାରୁନୁ ଅଛି ନା କହିବି ଯା କହ ତା ମା କଥା କହିବି କହ ତା ମା କଥା ତା ଭଉଣୀ କଥା କହିବି କହ କେତେ କହିବି ବର୍ତ୍ତମାନ ତା ମା ଆଡୁ ଆରମ୍ଭ ବଜାଇଲୁ ତୋ ମା ବଜାରି ଥିଲା ର ତୋ ମା ବଜାରି ଥିଲା ମୁଁ ତ ନଗଦ ତମର କିଛି ହବନି ଆଉ ହଉନି ଆଉ ସେ ମାର ଚାଇରେ ବଳେ ପଚିଲା ତା ଜାତି ଗଲା ଶାଢ଼ୀ ତତେ ଜବମ କରିଲା ତା ଜାତି ଜଲି ଆମର ଠିକ କହିଲି ଜଲି ଆମର ନଥିଲେ କିଛି ହବନି ଆଉ ମୁଁ ତ ନଥିଲେ କିଛି ହେବନି ଆଉ ଯେ ମୂଷା ଶୁଣ କହିଲା ମୋ ପିଠି ନାଲ କରି ଛାଣା ତମକୁ ପିଲା କହିଲେ ମୋ ପିଠି ବନ୍ଧା କରିବିନି ହେଲା ତ ପୁରା ଆଉ ପୁୟାକୁ ପାରିବୁନି ଆଉ ପାରିବୁନି ପୁରା ହାତ ଧରି କ୍ଷମା ମାଗ ପୁରା ତମେ କାହାକୁ ଯେ ଶୁଣ କିରା କରିବି ଆଉ ଯାହା ହେଲା ହେଲା ଟିକେ ମାନିଲ ମାନିଲୁ ତ ହଁ ଜାଣିଲୁ ତମେ କିଏ ଜାଣିଲି ହରିୟାଣି ତ ସହେଲା ହେ ହରିୟାଣି ତ ସହେଲା ଦୁଇ ଗାଲେ ଦୁଇ ବୁକ ମାଇଲା ଇତେ ଗାଙ୍ଗୁଲିଲା ମୋ ବାସିଲା ବୁକ ମାଇଲା ରାଜୁ ଆଜ୍ଞା ତମ ଭିତରେ କଳି ହେଲ କଳିର ମୀମାଂସା ହେଲ ଗାଁ ମାନର ଫାଇଦା କଣ ହଁ ତ ଯେ କିରା କରିବା ମୁଇଁ ତ କରୁନି ଏ ତୁଇ କରିବୁନି ମୁଇ କରିବୁନି ସେଟା କରିବ କିଏ ଶ୍ୱଶୁର ଗୁଡ଼ାଡେ ଅଛି ଏ ଶଳା ବଞ୍ଚିଛି କି ବଞ୍ଚିଛି ପୁରା ଆଉ ସେ କଳିନା ନା କଣ ଡାକିବି ହଁ ଏ ଆସ ଗୁଲଶନ ଅଜା ଝାଡୁ